በስመ አብ ወወልድ ወመንፈስ ቅዱስ አሐዱ አምላክ። አመ 9 ለሰኔ በዛቲ ዕለት ተዝካረ ዕረፍቱ ለዐቢይ ነቢይ ሳሙኤል። ለዝንቱ ቅዱስ ስመ አቡሁ ሕልቃና ወስመ ለእሙ ሐና ወእሙንቱ እምነገደ ሌዊ ወእምአዝማደ አሮን ካህን። ወሐናሰ መካን ይእቲ ወበእንተ አስተብቍዖታ ወትረ በብካይ ኀበ እግዚአብሔር ሎቱ ስብሐት ወሀባ ዘንተ ወልደ ቡሩከ ወሐፀነቶ ውስተ ቤታ 3 ዓመተ። ወእምዝ አቅረበቶ ውስተ ቤተ መቅደሱ ለእግዚአብሔር በከመ በጽዐት ሎቱ እምቅድመ ትፅንሶ ወኮነ ዘይትለአኮ ለኤሊ ካህን። ወደቂቀ ኤሊሰ ካህን እኩያን እሙንቱ ወኢይፈርህዎ ለእግዚአብሔር ልዑል ወአበሱ ላዕለ መሥዋዕቱ ቅዱስ። ወዝክቱሰ ወልድ ሳሙኤል ሀለወ ይትለአክ ለእግዚአብሔር ቅድመ ኤሊ ካህን ወክቡር ውእቱ ቃለ እግዚአብሔር በእማንቱ መዋዕል ወአልቦ ራእይ ዘይከውን። ወእምዝ ኮነ በአሐቲ ሌሊት እንዘ ይሰክብ ኤሊ በውስተ ምስካቡ ወአዕይንቲሁኒ አኀዛ ይክብዳ ወኢይክል ርእየ። ወማኅቶተ እግዚአብሔርኒ ዓዲ ኢያሠነዩ ለአበይቶ ወሳሙኤልኒ ይነውም ውስተ ቤተ መቅደስ ኀበ ታቦተ እግዚአብሔር። ወጸውዖ እግዚአብሔር ለሳሙኤል ወይቤሎ ሳሙኤል ሳሙኤል። ወይቤ ነየ አነ። ወሮጸ ኀበ ኤሊ ወይቤሎ ነየ አነ መጻእኩ እስመ ጸዋዕከኒ። ወይቤሎ ኤሊ ኢጸዋዕኩከ ግባእ ወስክብ። ወሖረ ወሰከበ። ወደገመ እግዚአብሔር ጸውዖቶ ለሳሙኤል ወይቤሎ ሳሙኤል ሳሙኤል። ወተንሥአ ሳሙኤል ወሖረ ኀበ ኤሊ ወይቤሎ ነየ መጻእኩ እስመ ጸዋዕከኒ። ወይቤሎ ኤሊ ኢጸዋዕኩከ ወግባእ ወስክብ። ወሳሙኤልሰ ዓዲሁ ኢያእመሮ ለእግዚአብሔር እምቅድመዝ ወኢተከሥተ ሎቱ ቃለ እግዚአብሔር። ወጸውዖ ዓዲ እግዚአብሔር በሣልስ ለሳሙኤል ወተንሥአ ወሖረ ኀበ ኤሊ ወይቤሎ ነየ መጻእኩ እስመ ጸዋዕከኒ። ወሐለየ ኤሊ ከመ እግዚአብሔር ጸውዖ ለውእቱ ወልድ ወይቤሎ ግባእ ወስክብ ወልድየ ወለእመቦ ዘጸውዐከ በሎ በል እግዚእየ እስመ ይሰምዐከ ገብርከ። ወሖረ ሳሙኤል ወሰከበ ውስተ መካኑ። ወመጽአ እግዚአብሔር ወቆመ ቅድሜሁ ወጸውዖ ከመ ቀዳሚ ወይቤሎ ሳሙኤል በል እግዚእየ እስመ ይሰምዐከ ገብርከ። ወይቤሎ እግዚአብሔር ለሳሙኤል ናሁ አነ እገብር ቃልየ ዘነበብኩ ላዕለ እስራኤል ከመ ኵሉ ዘሰምዖ የአኀዝ ክልኤሆን እዘኒሁ። ወበይእቲ ዕለት አቀውም ኵሎ ዘነበብኩ ላዕለ ኤሊ ወላዕለ ቤቱ እእኅዝሂ ወእፈጽምሂ። ወአይዳዕክዎ ከመ እትቤቀሎ አነ እምቤቱ ለዓለም በኃጢአተ ደቂቁ እስመ አኅሰሩ ቃለ እግዚአብሔር ደቂቁ ወኢገሠጾሙ። ወበእንተ ዝንቱ ከመዝ መሐልኩ ለልየ ከመ ኢይደምሰስ ኃጢአተ ቤቱ ለኤሊ ኢበዕጣን ወኢበመሥዋዕት እስከ ለዓለም። ወተፈጸመ ኵሉ ዘነበበ እግዚአብሔር ላዕለ ቤተ ኤሊ ወላዕለ ደቂቁ። ወእምድኅረዝ አዘዞ እግዚአብሔር ይቅብኦ ለሳኦል ወልደ ቂስ ወያንግሦ ለደቂቀ እስራኤል እስመ ሰአሉ ያንግሥ ሎሙ ንጉሠ። ወሶበ ተዐደወ ሳኦል ትእዛዞ ለልዑል አዘዞ ካዕበ ለዝንቱ ነቢይ ሳሙኤል ይቅብኦ ለዳዊት ወልደ እሴይ ከመ ይኩን ንጉሠ ለእስራኤል። ወዝንቱ ነቢይ ሳሙኤል ኮነኖሙ ወመገቦሙ ለእስራኤል በኵሉ መዋዕል ዘሐይወ ወእምዝ አዕረፈ በሰላም። ወስብሐት ለእግዚአብሔር ኪያነኒ ይምሐረነ በጸሎቱ ለዝንቱ ዐቢይ ነቢይ ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለሳሙኤል እንተ ልህቀ እምንእሱ ለእግዚአብሔር ውስተ ቤተ መቅደሱ ይእኅዞ በእዱ ከመ ኢያንሶሱ ሳኦል ቀዳሚ ሶበ ሠጠጣ ለልብሱ እግዚአብሔር ሠጠጣ ለንግሡ። ወበዛቲ ዕለት ኮነ ሰማዕተ ቅዱስ ሉኪያኖስ ምስለ አርባዕቱ ሰማዕታት ካልኣን። ወዝንቱ ቅዱስ ኮነ ቀዳሚ ካህነ ጣዖት። ወሶበ ርእየ ምንዳቤሆሙ ለሰማዕታት እንዘ ያውዕይዎሙ በእሳት ወይመትርዎሙ መለያልያቲሆሙ ወይሰቅልዎሙ ወይዌርውዎሙ ውስተ እቶነ እሳት ወኢይበጽሖሙ እሙስና ምንትኒ ወአንከረ ዝንቱ ቅዱስ እምዝንቱ ግብር ወአምነ በእግዚእነ ሎቱ ስብሐት እስመ ጠየቀ ከመ ጣዖታት ዘይትለአኮሙ ኢይክሉ ይግበሩ ዘንተ ግብረ ዳእሙ ለእመ ወረውዎሙ ውስተ እሳት ይውዕዩ ፍጡነ። ወይቤ ካዕበ አምላክሰ ዘይገብር ዘንተ መንክረ በአማን አምላክ ውእቱ። ወእምዝ ጸርሐ ቅድመ ንጉሥ እንዘ ይብል አነ ክርስቲያን ገሃደ ወአአምን በክርስቶስ ሎቱ ስብሐት። ወአቅረቦ ንጉሥ ኀቤሁ ወገሠጾ ከመ ይኅድግ አምልኮተ አማልክት ወተካየዶ ኪዳናተ ብዙኃተ ለእመ ተመይጠ አምልኮቶሙ ለጣዖታት። ውእቱሰ ኢሰምዖ ወኢፈርሀ እምኵነኔሁ። ወእምዝ አኀዘ ንጉሥ ይኰንኖ ኵነኔ ዐቢየ ወአዘዘ ይስቅልዎ ቍልቍሊተ ወይስብሩ መንሰኮ በእብን ወይቅሥፍዎ መቅሠፍተ ዐቢየ። ወእምድኅረዝ በጽሑ አርባዕቱ ሙቁሓን ክርስቲያን ወአቀምዎሙ ምስሌሁ ወይቤሎሙ ንጉሥ ደዩ ዕጣነ ለአማልክት ወእመ አኮ እኴንነክሙ ኵነኔ ዐቢየ። ወእሙንቱ ኢተአዘዙ ሎቱ ለስሕተቱ ወተምዐ ላዕሌሆሙ ወወደዮሙ ውስተ እቶነ እሳት። ወሶቤሃ ዘንመ ዝናም ብዙኅ አጥፍኦ ለእሳት። ወለቅዱስኒ ሉኪያኖስ አዘዘ ካዕበ ይስቅልዎ ዲበ ዕፀ መስቀል እንዘ ይብል ከመ አምላክከ እሰቅለከ። ወቀነውዎ ውስተ ኵሉ ሥጋሁ በቅንዋት ነዋኃት ወመጠወ ነፍሶ ውስተ እዴሁ ለእግዚአብሔር። ወለእሙንቱ ዕደው አርባዕቱ አዘዘ ይምትሩ አርእስቲሆሙ በሰይፍ ወመተርዎሙ ወነሥኡ አክሊለ ስምዕ በመንግሥተ ሰማያት። ወስብሐት ለእግዚአብሔር። ኪያነኒ ይምሐረነ በጸሎቶሙ ለቅዱሳን ሰማዕታት ወበረከቶሙ ትብጽሐነ ለዓለመ ዓለም አሜን። ሰላም ለሉኪያኖስ ዘአድምዐ ተወድሶ ምስለ አርባዕቱ ዕደው ሥቃያተ ስምዕ በተዐግሦ ሶበ ለአማልክት ይሡዐ መሥዋዕተ ልዑል አስተሐይሶ እለ ቀነውዎ እስከ ይመጡ ነፍሶ እስመ በአእባን ቀጥቀጡ መንከሶ። ወበዛቲ ዕለት ተዝካረ ዕረፍቶሙ ለዮሐንስ ወአርክልሳ ጳጳስ በረከቶሙ ተሀሉ ምስሌነ ለዓለመ ዓለም አሜን። ክቡራንን ክቡራትን ነዚ ምስ ሰማዕኹም like፣ share፣ subscribe፣ follow ምባል ኣይትረስዑ። ወስብሐት ለእግዚአብሔር።